प्रभु जीशु ख्रीष्ट मधुर नाम आपण मानक समस्त को ख्रीष्ट प्रेम नमस्कार। ख्रीष्ट प्रिय मोर भाई भौणी मैंने वर्तमान आपण मैंने जो भिडियोटी को देखा पाइले थंबनेल देखिले आपण मैंने 25 परिवार हिंदू धर्म छाड़ी ख्रीष्ट धर्म ग्रहण कले। प्रिय मैंने से माने पूर्व हिंदू धर्म थे वर्तमान हिंदू धर्म छाड़ी 25 परिवार प्रभु जीशु ख्रीष्ट को ग्रहण कर ख्रीष्ट धर्म से मैंने ग्रहण कर। तो अनेक अनेक आम मैंने देखा पाऊँ भिडियो सोशल मीडिया हो कि जेकोसी खबर कागज न्यूज मध्य हो अनेक अनेक लोक अनेक प्रकार अभियोग कर आम मैंने देखा पाऊँ 25 परिवार डायरेक्ट से मैंने हिंदू धर्म परित्याग कर ख्रीष्ट धर्म को ग्रहण कर। प्रियमर प्रभुकर लोक मैंने कहीं ख्रीष्ट धर्म को ग्रहण कले से भिडियो स्पष्ट रूपे कहते सेठार आम मैंने देखु जड़े जी रिपोर्टर जाकि पचार आपते टंका दिखाई केते टंका देले केते टंका कौन कौन देले कहीं आपण मैंने हिंदू थे हिंदू थी हिंदू धर्म परित्याग करके ख्रीष्ट धर्म ग्रहण कले। ख्रीष्ट धर्म को ग्रहण करने आपण मानक केते टंका लेखा दि जाइए रिपोर्टर से प्रश्न कर किंतु से माने कहते जे कौन से प्रकार आमको लालसा दि जाए ना। आम माने बेमार थिलु अनेक रोग पीड़ित थिलु अनेक प्रकार पूजा विद्या कले किंतु मैंने सुस्थ पाइल ना। अनेक अनेक से मैंने परिश्रांत थे ये मैंने दुखरे रोगरे से मैंने पीड़ित थे किंतु प्रभु जीशु ख्रीष्ट को निकट को से मैंने जिते बड़ा आसिले प्रभुंकर दास मैंने से निमंत प्रार्थना कले तापर से मैंने सुस्थ हेले। ए विषय से मैंने साक्षी देते ये कथा आम कहून आपण मैंने भिडियो को देखला पर सत्य ज्ञात हेले। प्रिय माने से निमंत दिल्ली में प्रार्थना कर दिल्ली में प्रभुंकर दास मैंने पानी प्रार्थना करके से निमंत पठाइले से पानी पी से मैंने स्वस्थता पाई पानी में प्रभु जीशुकर शक्ति अच्छे आम मैंने जानुचे। प्रिय मैंने से भिडियोटी को आपण मैंने देखते जदि आपण मैंने आम चैनल रे नुआ कर देखुं तेज चैनल को लाइक करते शेयर करते और सब्सक्राइब करते। आसतु आम मैंने भिडियोटी को देखा। बिहार के गया जिले से चौंकाने वाला मामला सामने आया। नैली पंचायत के बेलवा टांड गांव में महादलितों की बस्ती है। इस बस्ती में 1 साल पहले तक सब कुछ ठीक था। सैकड़ों की संख्या में इस गांव में हिंदू थे, लेकिन अचानक लोगों ने ईसाई धर्म को स्वीकार करना शुरू कर दिया। बस्ती में रहने वाले 25 हिंदू परिवारों ने ईसाई धर्म अपना लिया। यहाँ के लोगों का कहना है कि ईसाई धर्म में आने वाले गुरुओं ने जो पानी दिया उसके पानी से बीमारी ठीक हो गई, घर में खुशहाली आ गई। आपके और बच्चे के इलाज के लिए 40,000 रुपया उझागुनी मांग रहे थे, लेकिन जब आप प्रार्थना की ईसाई धर्म में गई तो उसकी जरूरत नहीं पड़ी। नहीं, अब ठीक भी हो गया, अच्छा भी हो। उसके दोस्त हम बहुत अच्छा है। कैसे ठीक हुआ, कहाँ इलाज हुआ? कहूँ नहीं इलाज हुआ, फिर पास्टर कहा कि क्यों रो रहा है छोटू से। इलाज कहाँ हुआ? कोई प्रार्थना हुई, कुछ तो हुआ होगा। हाँ, तो वहीं से प्रार्थना किया, दिल्ली से प्रार्थना किया कि लाओ मैं तो अथी है, चर्च में है, मैं पास्टर है, तो मैं यहाँ प्रार्थना करके देखते हैं, अगर इन लोग सही होगा तो हम जानेंगे कि सही हो गया। अच्छा, उसने दिल्ली से प्रार्थना किया, उसने दिल्ली से प्रार्थना किया और आप यहाँ थी गया में? हाँ, गया में घर पर थे, अपने घर पर बिस्तर पर सूतल थे। और उसकी प्रार्थना का असर हुआ आपको? लगता असर हो गया, खाना बनाने लगे, तुरंत प्रार्थना किया, खाना वाना बनाने लगे, बाल बच्चा के भी देखने लगे, घर मकान भी देख। खर्च भी नहीं हुआ, कोई पैसा नहीं? कोई खर्च नहीं है, कोई पैसा भी नहीं, आज तक 1 रुपया भी नहीं खर्चा। दबाव भी कोई लालच भी दिया कि आप आयोजन होता है और बड़ी संख्या में यहाँ पर गांव के लोग हिस्सा लेते हैं। ये प्रभुंकर लोक माने आज भी प्रभु जीशु ख्रीष्टंकर शक्ति
ତାଙ୍କର ଅସୀମ ଦୟା, ତାଙ୍କର ଅସୀମ କୃପା ଆଜି ବି ସମସ୍ତ ମନୁଷ୍ୟମାନଙ୍କ ନିକଟରେ ପ୍ରକାଶିତ ହେଉଅଛି। ଯେଉଁମାନେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନିକଟକୁ ଆସିବେ, ମନ ପରିବର୍ତ୍ତନ କରିବେ, ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ତ୍ରାଣକର୍ତ୍ତା ରୂପେ, ତ୍ରାଣକର୍ତ୍ତା, ପରିତ୍ରାଣକର୍ତ୍ତା, ଉଦ୍ଧାରକର୍ତ୍ତା, ମୁକ୍ତିଦାତା ରୂପେ ଯେଉଁମାନେ ନିଜ ହୃଦୟରେ ଗ୍ରହଣ କରିବେ, ପ୍ରଭୁ ସେମାନଙ୍କୁ ଆଶୀର୍ବାଦ କରିବେ। ପ୍ରଭୁଙ୍କ ନିକଟରେ ଏପରି କୌଣସି ରୋଗ, କୌଣସି ସମସ୍ୟା ଅସମ୍ଭବ ନୁହେଁ। ପ୍ରଭୁ ଯୀଶୁଙ୍କ ନିକଟକୁ ଯେଉଁମାନେ ଆସନ୍ତି ସେମାନେ ସମ୍ପୂର୍ଣ୍ଣ ରୂପେ ସୁସ୍ଥତା, ଉଦ୍ଧାର, ମୁକ୍ତି ପାଆନ୍ତି। ଏଠାରେ ଆମମାନେ ଦେଖିଲୁ ଯେ 25 ପରିବାର ଏକମାତ୍ର ପରମେଶ୍ୱରଙ୍କୁ ସେମାନେ ଜାଣିଲେ। ସେମାନେ ଏକମାତ୍ର ନିଷ୍ପତ୍ତି ନେଲେ ଯେ ଏକ ମନ, ଏକ ଆତ୍ମାରେ ସେମାନେ ବିଶ୍ୱାସ କଲେ ଆଉ ସେମାନେ ପରମେଶ୍ୱରଙ୍କର ପରିତ୍ରାଣ ଦେଖିଲେ। ଆଜି ବି ଯେଉଁମାନେ ବିଶ୍ୱାସ କରିବେ ସେମାନେ ଈଶ୍ୱରଙ୍କର ମହିମା ଦେଖିବେ। ଆଜି ଅନେକ ଲୋକ ଅନେକ ପ୍ରକାର କହିପାରନ୍ତି ଏସବୁ ଧର୍ମ ପରିବର୍ତ୍ତନ, ଏସବୁ ଧର୍ମ ପରିବର୍ତ୍ତନ। ଖ୍ରୀଷ୍ଟିଆନ ମାନେ କୌଣସି ପ୍ରକାର କାହାରି ଉପରେ ଧର୍ମ ପରିବର୍ତ୍ତନ କରନ୍ତି ନାହିଁ, କି କୌଣସି ପ୍ରକାର ଲାଳସା ଦେଇ ସେମାନଙ୍କୁ ଧର୍ମ ପରିବର୍ତ୍ତନ କରନ୍ତି ନାହିଁ। ଧର୍ମ ପରିବର୍ତ୍ତନରେ କୌଣସି ପ୍ରକାର ଆଶୀର୍ବାଦ ନାହିଁ। ଯେଉଁମାନେ ମନ ପରିବର୍ତ୍ତନ କରନ୍ତି, ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କୁ ତ୍ରାଣକର୍ତ୍ତା, ଉଦ୍ଧାରକର୍ତ୍ତା, ମୁକ୍ତିଦାତା ରୂପେ ନିଜ ହୃଦୟରେ ଗ୍ରହଣ କରନ୍ତି, ସେହିମାନଙ୍କ ପାଇଁ କେବଳ ଅନନ୍ତ ଜୀବନ ଅଛି। ଅନନ୍ତ ଜୀବନ ପାଇବା ପାଇଁ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନିକଟରେ ଯେଉଁମାନେ ବିଶ୍ୱାସ କରିବେ ସେମାନଙ୍କ ଜୀବନ ଧନ୍ୟ ହେବ। ନା ରୋଗ, ନା ସଙ୍କଟ, ନା ଅନେକ ଆଉ ସେମାନଙ୍କ ଶରୀରରେ ଥିବା ମୃତ୍ୟୁ ହେଉ, କୌଣସି ପ୍ରକାର ସେମାନଙ୍କ ପ୍ରଭୁ ଯୀଶୁଙ୍କ ନାମ ଛୁଇଁ ପାରିବ ନାହିଁ। ଏଠାରେ ଆମମାନେ ଦେଖିଲୁ ସେମାନେ ସ୍ପଷ୍ଟ ରୂପେ ଜବାବ ଦେଉଛନ୍ତି, ଆମମାନେ ଯୀଶୁଙ୍କ ନାମରେ ବିଶ୍ୱାସ କଲୁ ଆଉ ଆମମାନେ ସୁସ୍ଥ ପାଇଲୁ। ପ୍ରଭୁଙ୍କର ଶକ୍ତି ବା ପ୍ରଭୁଙ୍କର ଦାସମାନେ ଦିଲ୍ଲୀରେ ସେମାନଙ୍କ ପାଇଁ ପ୍ରାର୍ଥନା କରାଯାଇଥିଲା। ସମସ୍ତେ ଏକ ମିଳିତ ପ୍ରାର୍ଥନାରେ ସେମାନଙ୍କ ନିମନ୍ତେ ପ୍ରାର୍ଥନା କରିଥିଲେ ଆଉ ପ୍ରଭୁଙ୍କର ଦାସମାନଙ୍କର ପ୍ରାର୍ଥନା ପ୍ରଭୁ ଶୁଣିଲେ ଏବଂ ଏହି ବିହାରର ମା ଭଉଣୀମାନଙ୍କ ଜୀବନରେ ପ୍ରଭୁ କାର୍ଯ୍ୟ କଲେ। ସେମାନଙ୍କ ସମସ୍ତ ରୋଗରୁ ପ୍ରଭୁ ସେମାନଙ୍କୁ ସୁସ୍ଥତା କରିଛନ୍ତି। କେବଳ ପାଣିରେ ପ୍ରଭୁ ସେମାନଙ୍କୁ ସୁସ୍ଥତା ପ୍ରଦାନ କରିଛନ୍ତି। ପାଣି ନିମନ୍ତେ ମଧ୍ୟ ପରମେଶ୍ୱରଙ୍କ ନିକଟରେ ପ୍ରାର୍ଥନା କରାଯାଇଥିଲା। ସେ ପାଣିକୁ ମଧ୍ୟ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନିକଟରେ ସମର୍ପଣ କରାଯାଇଥିଲା, ଉତ୍ସର୍ଗ କରାଯାଇଥିଲା। ସେହି ପାଣି ମାଧ୍ୟମରେ ସେମାନେ ପ୍ରଭୁଙ୍କର ଚମତ୍କାର ଦେଖିଲେ। ଆଜି ବି ଯେଉଁମାନେ ପ୍ରଭୁଙ୍କ ନିକଟକୁ ଫେରି ଆସିବେ, ପ୍ରଭୁ ଯୀଶୁଙ୍କୁ ଗ୍ରହଣ କରିବେ, ସେମାନେ ପରିତ୍ରାଣ ପାଇବେ, ଅନନ୍ତ ଜୀବନ, ଉଦ୍ଧାର, ମୁକ୍ତି, ଜୀବନରେ ଶାନ୍ତି, ଆନନ୍ଦ ପାଇବେ। ଆଉ ସେମାନଙ୍କର ଦୁଃଖ, ସେମାନଙ୍କର କଷ୍ଟ, ସେମାନଙ୍କର ରୋଗ, ସେମାନଙ୍କର ଅନେକ ଚିନ୍ତା ପ୍ରଭୁ ଦୂର କରିବେ। ସେମାନଙ୍କୁ ଭାରକ୍ରାନ୍ତ ଜୀବନରେ ପ୍ରଭୁ ସେମାନଙ୍କୁ ଉଦ୍ଧାର କରିବେ। ସେଥିପାଇଁ ପରମେଶ୍ୱରଙ୍କର ମହାନାମ, ପବିତ୍ର ପରମେଶ୍ୱରଙ୍କ ନାମର ଧନ୍ୟବାଦ ହେଉ। ଆପଣମାନେ ଯଦି ପରମେଶ୍ୱରଙ୍କ ନିକଟକୁ ଫେରିବେ, ତାହାଙ୍କୁ ହୃଦୟରେ ତାଙ୍କ ରୂପେ ଗ୍ରହଣ କରିବେ, ସେ ପ୍ରଭୁ ଆପଣମାନଙ୍କୁ ଉଦ୍ଧାର କରିବେ, ସାହାଯ୍ୟ କରିବେ। ଯେଉଁମାନେ ଏହି ଭିଡ଼ିଓ ମାଧ୍ୟମରେ ପରମେଶ୍ୱର ଆମ ପ୍ରତ୍ୟେକଙ୍କୁ ସାହାଯ୍ୟ କରନ୍ତୁ। ଏହି ଭିଡ଼ିଓଟିକୁ ଅଧିକ ମାତ୍ରାରେ ଆପଣମାନେ ଅନେକ ମା ଭାଇ ଭଉଣୀମାନଙ୍କ ନିକଟକୁ ମଧ୍ୟ ସେୟାର କରନ୍ତୁ। ପବିତ୍ର ଶାସ୍ତ୍ର ବାଇବଲ ଲେଖା ଅଛି, ତୁମମାନେ ସତ୍ୟ ଜ୍ଞାତ ହେବ, ସେ ସତ୍ୟ ତୁମମାନଙ୍କୁ ମୁକ୍ତ କରିବ। ଆଉ ଲେଖା ଅଛି ଯେ ଆକାଶ ତଳେ ମନୁଷ୍ୟମାନଙ୍କ ମଧ୍ୟରେ ଏପରି କୌଣସି ନାମ ଦିଆଯାଏ ନାହିଁ ବା ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ଛଡ଼ା ଆଉ ଉଦ୍ଧାରକର୍ତ୍ତା କେହି ନାହିଁ। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ଛଡ଼ା ମୁକ୍ତିଦାତା ଆଉ କେହି ନାହିଁ। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ଛଡ଼ା ଆଉ ଜୀବନର ପରିତ୍ରାଣକର୍ତ୍ତା କେହି ନାହାନ୍ତି। ଜଣେ ମାତ୍ର ଉଦ୍ଧାରକର୍ତ୍ତା ପ୍ରଭୁ ଯୀଶୁ ଖ୍ରୀଷ୍ଟ ଅଛନ୍ତି। ସେଥିପାଇଁ ଏହି ଭିଡ଼ିଓଟିକୁ ଆପଣମାନେ ଦେଖନ୍ତୁ, ଲାଇକ୍ କରନ୍ତୁ, ସେୟାର କରନ୍ତୁ ଏବଂ ସବସ୍କ୍ରାଇବ୍ କରନ୍ତୁ ଏବଂ ଆପଣମାନଙ୍କ ସାଙ୍ଗସାଥିମାନଙ୍କ ନିକଟକୁ ମଧ୍ୟ ଅଧିକ ମାତ୍ରାରେ ସେୟାର କରନ୍ତୁ। ସମସ୍ତଙ୍କୁ ଧନ୍ୟବାଦ। ପ୍ରଭୁ ଆଶୀର୍ବାଦ କରନ୍ତୁ।